ܡܢ ܓܘ ܕܐܗܐ ܡܪܥܝܬܐ ܕܟܘܪܣܝܐ ܓܘ ܣܬܘܟܗܘܠܡ. ܒܓܡܥܐ ܝܘܚ ܐܕܝܘܡ ܒܫܦܩܬ ܒܢܥܡܬ ܐܠܗܐ ܡܙܝܘܚܐ ܡܢ ܐܚܕܕܐ ܠܐܗܐ ܕܟܪܐ، ܡܢܕܝ ܩܕܡܝܐ ܥܠܝܐ ܘܥܓܒܢܐ ܒܪܙܐ ܕܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ ܕܝܗܒܠܗ ܚܘܣܝܐ ܘܦܚܠܬܐ ܩܐ ܓܢܗ̈ܢ ܘܚܛܝܬ̈ܢ. ܘܕܬܪܝ ܐܕܝܘܡ ܥܕܬ̈ܐ ܫܠܝܚܝ̈ܬܐ، ܐܢܝ ܕܟܐ ܩܪܚ ܠܗܘܢ كنائس رسولية، ܝܢ Apostolic Churches. ܩܕ ܐܕܝܘܡ ܙܝܘܚܐ ܝܘܚ 15 ܒܦܕܚ ܠܕܟܪܐ ܕܒܪܬܐ ܩܕܝܫܬܐ ܘܒܬܘܠܬܐ ܡܪܝܡ ܝܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܟܕ ܗܡܘܢܐ ܝܘܢ ܪܒܐ ܡܢܘܟܘܢ ܗܘܝܐ ܝܢܐ ܓܘ ܕܐܢܝ ܪ̈ܙܐ ܐܝܡܢ ܕܕܟܪܐ ܕܐܗܐ ܩܕܝܫܬܐ ܦܝܫܐ ܝܠܗ ܥܒܝܕܐ. ܘܒܥܕܢܬ̈ܐ ܦܪ̈ܝܫܐ ܡܘܟܪܙܐ ܝܘܚ ܩܐ ܕܝܘܟܘܢ ܘܗܡܘܢܐ ܝܘܢ ܫܡܝܥܐ ܝܬܘܢ ܡܢ ܕܘܟܢ̈ܐ ܐܚܪ̈ܢܐ ܙܐ، ܩܕ ܡܪܬܝ ܡܪܝܡ ܐܝܬܠܗ ܬܠܬܐ ܕܘܟܪ̈ܢܐ. ܕܘܟܪܢܐ ܩܕܡܝܐ ܕܝܗ ܟܐ ܦܐܫ ܥܒܝܕܐ ܒܝܪܚܐ ܕكانون الثاني ܝܢ January، ܘܚܪܬܐ ܒܝܪܚܐ ܕ5 ܐܝܬܠܗ ܚܕ ܕܘܟܪܢܐ ܐܚܪܢܐ، ܘܐܕܝܘܡ ܒܝܪܚܐ ܕ8 ܦܕܚ ܕܘܟܪܢܐ ܕܝܗ ܟܐ ܦܐܫ ܥܒܝܕܐ. ܐܢܢܩܝܬܐ ܝܠܗ ܡܢ ܩܕܡ ܫܪܢ ܒܗܡܙܡܬܝ ܩܕ ܡܕܥܢ، ܐܝܡܢ ܒܐܡܪܐ ܝܘܢ ܕܘܟܪܢܐ، ܩܕ انتباه ܕܝܘܟܘܢ، ܬܚܡܢܬܐ ܕܝܘܟܘܢ ܗܘܝܐ ܠܟܣܠܝ. ܐܝܓܗ ܕܗܡܙܡܢ ܩܐ ܕܝܘܟܘܢ ܐܡܪܢ ܕܘܟܪܢܐ، ܠܐ ܗܘܝܐ ܬܚܡܢܬܘܟܘܢ ܒܣ ܕܡܪܬܘܚܐ، ܒܠܡܐ، ܥܪܒܐ ܘܫܪܟܐ ܕܡܢܕܝܢ̈ܐ. ܐܝܡܢ ܒܐܡܪܐ ܝܘܢ ܕܘܟܪܢܐ، ܡܥܢܝܐ ܕܝܗ ܝܥܢܝ تذكار، commemoration. ܕܘܟܪܢܐ ܠܐ ܝܠܗ ܡܥܢܝܐ ܦܪܡܬܐ ܕܥܪܒܐ. ܘܐܝܟ ܕܪܒܐ ܓܗ̈ܐ ممكن ܦܝܫܬܐ ܝܠܗ ܡܘܬܒܬܐ ܩܕ ܥܕܬܐ ܕܡܕܢܚܐ ܝܗܒܠܗ ܕܒܚ̈ܐ. ܐܚܢܢ ܠܝܬܠܢ ܕܒܚܐ. ܘܐܢ ܓܘ ܡܠܬܐ ܕܝܢ ܚܕܟܡܐ ܓܗ̈ܐ، ܚܕܟܡܐ ܐܡܪܝ ܕܒܚܐ، ܐܝ ܠܐ ܝܠܗ ܡܥܢܝܐ ܕܝܢ ܐܝܡܢ ܦܪܡܐ ܝܘܚ ܩܐ ܕܘܟܪܢܐ ܕܡܪܬܝ ܡܪܝܡ، ܝܢ ܡܪܝ ܓܝܘܪܓܝܣ، ܝܢ ܩܕܝܫ̈ܐ ܐܚܪ̈ܢܐ، ܐܚܢܢ ܒܥܒܕܐ ܝܘܚ ذبائح. ܣܒܒ ܚܕ ذبيحة ܐܝܬܠܢ، ܐܢܢܩܝܬܐ ܝܠܗ ܕܫܡܥܝܬܘܢ ܠܗ ܡܢܝ. ܘܫܟܝܪܐ ܝܠܗ ܓܘ technology ܕܕܘܢܝܐ، ܟܠܗ ܕܘܢܝܐ ܒܫܡܥܐ ܝܠܗ ܐܝܡܢ ܡܟܪܘܙܐ ܝܘܚ. ܐܝܡܢ ܒܐܡܪܐ ܝܘܚ ܥܕܬܐ ܕܡܕܢܚܐ ܚܕ ܕܒܚܐ ܐܝܬܠܗ ܐܚܟܝ. ܗܘ ܕܒܚܐ ܕܟܐ ܥܒܕܐ ܠܗ ܟܠ ܚܕܒܫܒܐ، ܝܢ ܥܕܢܬܐ ܕܐܝܟ ܐܕܝܘܡ ܝܠܗ ܪܙܐ ܕܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܕܒܝܗ ܐܚܟܝ، ܕܒܝܗ ܐܚܟܝ ܒܦܓܪܐ ܘܕܡܐ ܕܡܪܢ ܐܝܬܠܢ ܫܒܩܐ ܕܚܛܝܬ̈ܐ، ܘܐܝܬܠܢ ܗܝܒܝ ܒܩܝܡܬܐ ܕܡܢ ܓܘ ܕܡܝ̈ܬܐ ܘܚܝ̈ܐ ܐܒܕܝܢܝ̈ܐ. ܠܝܬܠܢ ܕܒܚܐ ܐܚܪܢܐ. ܐܝܢܐ ܐܝܡܢ ܕܒܥܒܕܐ ܝܘܚ ܕܟܪܐ، ܐܝܟ ܕܐܡܝܪܝ ܕܘܟܪܢܐ ܝܥܢܝ ܕܟܪܐ. So ܓܘ ܬܚܡܢܬܐ ܕܝܘܟܘܢ ܠܐ ܐܣܩܐ ܗܡܙܘܡܐ ܝܘܚ ܒܣ ܕܡܪܬܘܚܐ ܘܛܘܡܐ ܘܡܢܕܝܢ̈ܐ ܐܚܪ̈ܢܐ. ܡܪܝܡ، ܡܥܢܝܐ ܕܫܡܗ ܝܥܢܝ ܡܪܝܡܬܐ، ܥܠܝܬܐ. ܫܡܐ ܕܒܒܗ ܝܗܘܐ ܝܘܢܟܝܪ، ܫܡܐ ܕܝܡܗ ܝܗܘܐ ܕܝܢܐ. ܓܘܪܐ ܒܟܬܐ ܓܡܝܪܐ ܝܗܘܐ ܒܫܢ̈ܐ، ܠܝܬ ܗܘܐ ܠܗܘܢ ܝܠ̈ܐ، ܐܝܟ ܕܗܡܫܐ ܡܘܕܥܐ ܝܘܢ ܩܐ ܕܝܘܟܘܢ. ܓܘ philosophy ܝܢ ܬܚܡܢܬܐ ܕܝܗܘܕܝ̈ܐ، ܐܝܡܢ ܕܚܕ ܓܘܪܐ ܒܟܬܐ ܠܐ ܗܘܝ ܗܘܐ ܠܗܘܢ ܝܠ̈ܐ، ܟܐ ܚܫܒܝ ܗܘܘ ܩܕ ܐܝܬܢ لعنة ܕܐܠܗܐ ܒܪܝܫܐ. ܐܠܗܐ ܡܚܝܐ ܠܗ ܩܐ ܒܘܬ ܕܐܗܐ ܝܠ̈ܐ ܠܝܬ ܠܗܘܢ. ܐܦܢ ܐܗܐ ܝܗܘܐ ܬܚܡܢܬܐ ܚܠܛܐ ܓܘ ܬܚܡܢܬܐ ܕܝܗܘܕܝ̈ܐ. ܘܐܗܐ ܦܝܫܐ ܝܠܗ ܡܫܘܪܪܬܐ ܩܕ ܒܚܙܝܐ ܝܘܚ ܡܢ ܒܬܪ ܪܒܐ ܫܢ̈ܐ ܕܝܘܢܟܝܪ ܘܕܝܢܐ، ܕܝܢܐ ܐܒܗ̈ܐ ܕܡܪܬܝ ܡܪܝܡ، ܫܢ̈ܐ ܗܘܝܐ ܝܢܐ ܒܛܠܒܐ ܝܐ ܡܪܝܐ ܕܟܘܪܢ ܘܗܒܠܢ ܚܕ ܙܪܥܐ. ܐܝܟ ܕܐܠܗܐ ܝܗܒܠܗ ܩܐ ܐܒܪܗܡ ܘܣܪܐ، ܘܐܝܟ ܕܝܗܒܠܗ ܩܐ ܐܠܝܫܒܥ ܒܟܬܐ ܕܙܟܪܝܐ ܟܗܢܐ، ܐܕܝܘܡ ܒܝܗܒܐ ܝܠܗ ܩܐ ܐܒܗ̈ܐ ܕܡܪܬܝ ܡܪܝܡ، ܒܗܘܝܐ ܝܠܗ ܐܗܐ ܒܪܬܐ ܩܕܝܫܬܐ ܡܢܝܗܝ. ܘܐܒܗ̈ܗ ܓܘ ܩܘܠܐ ܕܝܗܝ ܐܝܡܢ ܕܐܡܝܪܐ ܝܗܘܐ ܝܐ ܡܪܝܡ ܝܗܒܬ ܠܢ ܚܕ ܙܪܥܐ، ܐܚܢܢ ܒܬ ܡܬܚ ܠܗ ܓܘ ܗܝܟܠܐ. ܓܘ ܗܝܟܠ ܕܝܘܟ ܒܬ ܗܘܐ، ܓܘ temple ܕܝܘܟ ܒܬ ܗܘܐ، ܒܬ ܕܒܚܚ ܠܗ. ܠܐ ܝܗܘܐ ܒܝܕܥܝܐ ܐܢ ܒܪܘܢܐ ܒܬ ܝܗܒܠ ܗܘܐ ܠܗܘܢ ܝܢ ܒܪܬܐ ܒܬ ܝܗܒܠ ܗܘܐ ܠܗܘܢ. ܐܝܢܐ ܡܪܝܐ ܩܡ ܝܗܒܠ ܠܗܘܢ ܒܪܬܐ. ܘܐܗܐ ܒܪܬܐ ܕܩܡ ܝܗܒܠ ܠܗ ܩܐ ܕܝܗܝ، ܠܐ ܝܠܗ ܐܝܟ ܒܢܬ̈ܐ ܕܠܐ ܝܠܗ ܗܘܝܬܐ ܡܢ ܫܪܝܬܐ ܕܒܪܝܬܐ ܘܗܠ ܐܬܝܬܐ ܕܡܫܝܚܐ ܠܐ ܗܘܝܐ ܚܕܐ ܒܪܬܐ ܐܚܪܬܐ ܐܝܟ ܕܝܗ. ܒܬ ܩܝܡܝ ܓܘܢ ܢܩܒ̈ܐ ܩܕܝܫ̈ܐ، ܐܝܢܐ ܠܐ ܡܛܝ ܠܕܗܘ ܕܪܓܐ، ܠܕܗܘ ܫܘܦܐ ܕܡܪܬܝ ܡܪܝܡ ܐܝܬ ܗܘܐ ܠܗ. ܣܒܒ ܩܡܘܕܝ؟ ܡܢܕܝ ܩܕܡܝܐ ܒܫܡܥܐ ܝܘܚ ܓܘ ܐܘܢܓܠܝܘܢ، ܩܕ ܐܡܪܐ ܝܠܗ ܡܠܐܟܐ ܩܐ ܕܝܗ ܐܝܡܢ ܕܒܐܬܝܐ ܝܠܗ ܕܐܕܝܘܡ ܡܟܪܙ ܩܐ ܕܝܗ، ܒܐܡܪܐ ܝܠܗ ܡܘܫܟܚ ܠܟܝ نعمة، ܡܘܫܟܚ ܠܟܝ ܫܦܩܬ، ܛܝܒܘܬܐ ܠܘܬ ܐܠܗܐ. ܘܒܬ ܗܡܙܡܢܘܟܘܢ ܩܡܘܕܝ ܡܪܬܝ ܡܪܝܡ ܩܘܒܠ ܠܗ ܐܗܐ نعمة. ܩܡܘܕܝ ܐܠܗܐ ܓܘܫܩ ܠܗ ܒܝܗ ܩܕ ܐܝ ܝܠܗ ܦܪܝܫܬܐ ܩܐ ܚܕ خلاص، ܩܐ ܚܕ ܦܘܪܩܢܐ، ܩܐ ܚܕ salvation، ܕܒܬ ܝܗܒܠ ܗܘܐ ܠܗ ܐܠܗܐ ܩܐ ܕܝܢ ܒܝܕ ܡܪܢ ܝܫܘܥ ܡܫܝܚܐ. ܐܝܡܢ ܕܝܢܐ ܝܡܐ ܕܡܪܬܝ ܡܪܝܡ ܒܗܘܝܐ ܝܠܗ ܒܪܬܐ، ܒܗܘܝܐ ܝܠܗ ܒܪܬܐ ܩܐ ܕܝܗ، ܒܐܡܪܐ ܝܢܐ ܡܠܦܢ̈ܐ، ܫܡܗ ܦܝܫܐ ܝܠܗ ܫܘܚܠܦܐ ܠܚܢܐ. ܚܢܐ ܝܥܢܝ ܡܢ ܚܢܢܐ، ܡܢ ܪ̈ܚܡܐ ܕܐܠܗܐ ܩܕ ܥܒܝܕܐ ܠܗ ܥܠ ܐܒܗ̈ܐ ܕܡܪܬܝ ܡܪܝܡ. ܐܢܐ ܠܐ ܥܒܪܢ ܐܕܝܘܡ ܓܘ theology، ܠܐ ܥܒܪܢ ܓܘ ܬܐܘܠܘܓܝܐ، ܝܢ لاهوت. ܡܘܕܝ ܟܐ ܓܫܩܚ ܥܠ ܡܪܬܝ ܡܪܝܡ؟ ܐܝܢܐ ܒܟܪܝܘܬܐ ܒܬ ܐܡܪܢ ܩܕ ܡܪܬܝ ܡܪܝܡ ܦܝܫܠܗ ܡܓܘܒܝܬܐ ܒܝܕ ܐܠܗܐ ܓܘ ܬܚܡܢܬܐ ܕܡܪܝܐ ܡܢ ܩܕܡ ܙܒܢܐ، ܝܥܢܝ قبل الزمان. ܣܒܒ ܐܢܐ ܘܐܚܬܘܢ ܘܒܪܝܬܐ ܟܠܗ ܝܘܚ ܐܣܝܪ̈ܐ ܒزمان، ܐܣܝܪ̈ܐ ܝܘܚ ܒtime، ܒܥܕܢܐ، ܐܝܡܢ ܕܓܘܓܠܐ، ܡܓܘܝܓܐ ܝܘܚ ܒܥܕܢܐ. ܐܝܢܐ ܐܠܗܐ ܝܠܗ ܠܥܠ، ܝܠܗ خارج الزمان. So ܐܠܗܐ ܓܘ ܡܕܥܐ ܕܝܗ ܘܬܚܡܢܬܐ ܕܝܗ ܡܢ ܩܕܡ ܡܝܬܐ ܗܘܐ ܟܠܗ ܐܗܐ ܒܪܝܬܐ، ܡܝܬܐ ܗܘܐ ܠܗ ܠexistence، ܡܝܬܐ ܗܘܐ ܠܗ ܠوجود، ܓܘ ܬܚܡܢܬܐ ܕܡܪܝܐ ܡܘܬܒܐ ܝܗܘܐ ܩܕ ܒܬ ܗܘܝ ܗܘܐ خلاص ܩܐ ܓܢܣܐ ܕܒܪܢܫܐ، ܣܒܒ ܗܘ ܒܝܕܥܝܐ ܝܗܘܐ ܒܬ ܒܪܐ ܒܪܢܫܐ، ܐܝܢܐ ܒܪܢܫܐ ܒܬ ܚܛܐ. ܚܕ ܡܢܘܟܘܢ ܒܬ ܐܡܪ ܩܐ ܕܝܝ، ممكن ܓܘ ܬܚܡܢܬܘܟܘܢ، okay، ܓܣܝ، ܒܣ ܩܡܘܕܝ ܐܠܗܐ ܐܢ ܒܝܕܥܝܐ ܝܗܘܐ ܐܕܡ ܒܬ ܚܛܝ ܗܘܐ، ܩܡܘ ܫܒܩ ܠܗ ܕܚܛܝ ܗܘܐ؟ ܐܗܐ، ܒܘܩܪܐ ܠܐܟܐ ܝܠܗ. ܐܝܢܐ ܐܢܬ ܠܐ ܒܩܪ ܩܡܘ ܐܕܡ ܚܛܐ ܠܗ، ܐܢܬ ܒܩܪ ܩܐ ܓܢܘܟ، ܘܐܢܐ ܒܩܪܢ ܩܐ ܓܢܝ، ܩܡܘ ܐܢܐ ܘܐܚܬܘܢ ܟܐ ܚܛܚ؟ ܩܡܘ ܐܠܗܐ ܠܐ ܝܠܗ ܡܟܠܘܝܢ ܐܝܡܢ ܒܝܕܥܝܐ ܝܘܚ ܚܕ ܚܛܝܬܐ ܒܥܒܕܐ ܝܘܚ، ܒܥܝܚ ܓܢܒܚ، ܒܥܝܚ ܩܛܠܚ، ܒܥܝܚ ܡܬܒܚ ܕܫܡܢܝܘܬܐ، ܒܥܝܚ ܥܒܕܚ ܚܪܒܝܘܝܬ̈ܐ؟ ܩܡܘܕܝ ܐܠܗܐ ܠܐ ܝܠܗ ܡܟܠܘܝܢ؟ ܩܡܘܕܝ؟ ܣܒܒ ܐܠܗܐ ܗܘ ܡܢܕܝ ܩܕܝܫܐ ܓܘܢ ܕܥܒܝܕܗ ܝܠܗ، ܝܗܒܢ ܝܠܗ free will، إرادة حرة. ܝܥܢܝ ܡܘܬܒܐ ܝܠܗ ܓܘ ܬܚܡܢܬܐ ܕܝܢ ܐܢܬ ܓܒܬ ܩܐ ܓܢܘܟ ܒܝܠ ܛܒܬܐ ܘܒܝܠ ܒܝܫܬܐ. ܐܝܢܐ قرار ܕܡܪܝܐ، ܦܘܩܕܢܐ ܕܡܪܝܐ ܝܠܗ مطلق. ܐܝܡܢ ܕܐܡܝܪܗ ܩܐ، ܝܥܢܝ absolute ܝܠܗ. ܐܝܡܢ ܕܐܡܝܪܗ ܩܐ ܐܕܡ، ܝܘܡܐ ܕܐܟܠܬ ܡܢ ܐܝܠܢܐ ܡܝܬܐ ܒܬ ܡܝܬܬ، ܐܘܐ ܝܗܘܐ ܚܕ ܦܘܩܕܢܐ مطلق، absolute ܝܗܘܐ. ܠܐ ܦܐܫ ܫܘܚܠܦܐ. ܐܝܢܐ ܐܝܟ ܕܐܡܝܪܝ، ܝܗܒܐ ܚܐܪܘܬܐ، ܗܘ ܓܘܒܝ ܠܗ ܒܝܫܬܐ ܩܐ ܓܢܗ. ܩܐ ܒܘܬ ܕܐܗܐ ܡܛܐ ܠܗ ܟܠܗ ܐܗܐ generations ܐܬܐ ܠܗܘܢ ܒܬܪ ܐܕܡ ܟܠܗ ܓܘ ܚܛܝܬܐ ܝܗܘܐ. ܐܝܟ ܕܐܡܝܪܗ ܕܘܝܕ ܡܠܟܐ ܩܐ ܕܝܢ، ܟܠܗ ܚܛܐ ܠܗܘܢ ܘܝܗܘܐ ܒܨܘܪ̈ܐ ܡܢ ܫܦܩܬ. ܩܐ ܒܘܬ ܕܐܗܐ ܡܪܝܐ ܓܘ ܬܚܡܢܬܗ ܡܘܬܒܐ ܝܗܘܐ ܩܕ ܒܬ ܫܕܪ ܗܘܐ كلمة ܕܝܗ، ܗܡܙܡܢ ܕܝܗ ܝܠܗ ܡܪܢ ܝܫܘܥ ܡܫܝܚܐ. ܘܐܗܐ كلمة ܕܝܗ ܕܐܟܝ ܒܬ ܥܒܕܐ ܗܘܐ تجسد؟ ܣܒܒ ܐܠܗܐ ܒܝܕܥܝܐ ܝܘܚ ܝܠܗ ܪܘܚܐ. ܡܪܝܐ ܠܐ ܝܠܗ جسد. ܡܪܝܐ ܠܐ ܝܠܗ ܦܓܪܐ ܐܝܟ ܕܝܝ ܘܐܝܟ ܕܝܘܟܘܢ. ܡܪܝܐ ܪܘܚܐ ܝܠܗ. ܩܐ ܒܘܬ ܕܐܗܐ ܓܘ ܬܚܡܢܬܗ ܡܘܬܒܐ ܝܗܘܐ ܒܬ ܓܒܝ ܗܘܐ ܚܕܐ ܒܪܬܐ. ܘܐܗܐ ܒܪܬܐ ܕܓܘܒܝܐ ܠܗ ܐܝܟ ܕܐܡܝܪܝ ܝܗܘܐ ܒܬܘܠܬܐ ܩܕܝܫܬܐ ܡܪܝܡ، ܩܕ ܡܘܬܝܐ ܠܗ ܡܢ ܚܕܐ ܒܝܬܘܬܐ، ܓܫܩܘܢ ܪܒܐ ܐܢܢܩܝܬܐ ܝܠܗ. ܩܕ ܐܠܗܐ ܩܡ ܡܝܬܐ ܠܗ ܡܢ ܚܕܐ ܒܝܬܘܬܐ ܪܒܐ ܡܣܟܢܬܐ. ܡܪܝܐ ܡܫܝܚܐ ܝܠܗ ܡܠܟܐ ܕܡܠܟ̈ܐ، ܐܝܢܐ ܓܘܒܝ ܠܗ ܩܐ ܡܪܬܝ ܡܪܝܡ ܡܢ ܕܗܝ family ܒܘܫ ܒܨܘܪܬܐ، ܗܝ ܒܘܫ ܡܣܟܢܬܐ عائلة. ܩܐ ܒܘܬ ܕܐܗܐ ܐܢܬ ܠܐ ܬܚܡܢܬ ܝܘܬ ܙܢܓܝܢ ܝܢ ܝܘܬ ܡܣܟܢܐ. ܬܚܡܢܬ ܚܕ ܝܘܡܐ ܐܠܗܐ ܐܝܬ ܠܗ ܚܕ ܦܘܠܚܢܐ ܡܢܘܟ ܒܬ ܦܠܚ ܠܘܟ، ܒܬ ܦܠܚ ܒܝܘܟ، ܝܢ ܒܝܟܝ، ܐܘܦܢ ܝܘܬ ܡܣܟܢܬܐ، ܐܝܢܐ ܐܠܗܐ ܡܨܐ ܡܚܙܐ ܚܝܠܐ ܕܝܗ ܒܚܕܟܡܐ ܓܢܬ̈ܐ، ܘܐܠܗܐ ܗܡܫܐ ܟܐ ܒܣܡܐ ܠܗ ܒܐܢܫ̈ܐ ܡܟܝܟ̈ܐ. ܐܝܟ ܡܪܬܝ ܡܪܝܡ. ܘܐܕܝܘܡ ܓܘ ܥܘܢܝܬܐ ܕܟܐ ܐܡܪܚ ܠܗ ܓܘ ܚܘܕܪܐ، ܩܪܝܢܐ ܕܝܢ ܒܐܡܪܐ ܝܠܗ، ܐܢܐ ܐܢܫ̈ܐ ܡܘ ܒܬ ܐܡܪܝ ܒܘܬ ܕܝܝ؟ ܡܪܬܝ ܡܪܝܡ ܒܐܡܪܐ ܝܠܗ. ܐܢܐ ܝܘܢ ܚܕܐ ܒܟܬܐ، ܚܕܐ ܒܪܬܐ ܡܣܟܢܬܐ، ܩܡ ܓܒܝ ܠܝ ܐܠܗܐ، ܐܢܫ̈ܐ ܡܘ ܒܬ ܐܡܪܝ؟ ܐܝܢܐ ܦܘܠܚܢܐ ܕܡܪܝܐ ܝܗܘܐ ܡܥܓܒܢܐ ܘܥܠܝܐ ܕܓܘܒܝ ܠܗ ܩܐ ܕܝܗ، ܩܕ ܡܘܕܝ؟ ܡܢܗ، ܡܢ ܦܓܪܐ ܕܡܪܬܝ ܡܪܝܡ، ܒܬ ܫܩܠ ܗܘܐ ܐܢܫܘܬܐ ܩܐ ܓܢܗ. ܐܠܗܐ تجسد ܒܬ ܥܒܕ ܗܘܐ. ܐܠܗܐ incarnation ܒܬ ܥܒܕ ܗܘܐ، ܩܕ تجسد ܝܢ ܡܬܓܫܡܢܘܬܐ، ܩܕ ܣܒܒ ܐܠܗܐ ܐܝܟ ܕܐܡܪܝ ܪܘܚܐ ܝܠܗ. ܐܠܗܐ ܠܐ ܡܨܬ ܚܕܕܬ ܠܗ، ܠܐ ܡܨܬ ܡܬܬ ܠܗ ܓܘ ܚܕ ܕܘܟܐ ܙܥܘܪܬܐ. ܐܠܗܐ ܓܘ ܟܠܗ كون ܝܠܗ. ܡܫܝܚܐ ܝܗܘܐ ܥܠ ܦܬܐ ܕܐܪܥܐ، ܐܝܢܐ ܗܪ ܕܗܝ ܥܕܢܐ ܝܗܘܐ ܥܡ ܒܒܗ. ܗܡܙܡܢ ܕܝܗ ܝܗܘܐ ܥܡ ܒܒܗ. ܠܐ ܡܨܬ ܚܕܕܬ ܠܗ. So ܐܬܐ ܠܗ ܡܢ ܡܪܬܝ ܡܪܝܡ، ܫܩܠ ܠܗ ܐܢܫܘܬܐ ܩܐ ܕܝܢ. ܐܢܐ ܐܡܪܝ ܩܐ ܕܝܘܟܘܢ ܠܐ ܥܒܪܢ ܓܘ لاهوت، ܐܝܢܐ ܥܒܪܝ ܚܕܟܡܐ. ܫܩܠ ܠܗ ܐܢܫܘܬܐ ܡܢ ܡܪܬܝ ܡܪܝܡ. ܐܕܝܘܡ ܐܝܡܢ ܕܡܠܐܟܐ ܐܡܝܪܗ ܩܐ ܕܝܗ ܫܠܡܐ ܠܟܝ، ܡܪܢ ܥܡܟܝ، ܓܘ ܕܗܝ ܥܕܢܐ ܕܐܡܝܪܗ ܡܠܐܟܐ ܩܐ ܡܪܬܝ ܡܪܝܡ ܡܪܢ ܥܡܟܝ، ܡܘܕܝ ܗܘܐ ܠܗ ܬܡܐ؟ ܝܐܡܪܚ ܠܗ اتحاد. ܠܐ ܐܡܪܚ ܡܘܙܓܐ، mixture ܠܝܬ ܗܘܐ. ܡܘ ܗܘܐ ܠܗ؟ ܚܘܝܕܐ ܗܘܐ ܠܗ. ܐܠܗܐ ܡܠܬܐ، كلمة الله، ܦܝܫܠܗ ܫܘܕܪܬܐ ܓܘ ܕܐܗܐ ܒܪܬܐ ܒܪܘܚܐ ܕܩܘܕܫܐ، ܡܕܡܝܚ ܠܗ ܚܣ ܠܝ ܒܕܐܗܐ، ܐܡܪܢ ܐܗܐ ܝܠܗ ܡܪܝܡ، ܡܢ ܒܣܪܗ ܘܕܡܗ، ܓܘ ܟܣܐ ܕܝܗ ܪܘܚܐ ܕܩܘܕܫܐ ܬܘܪܨ ܠܗ ܐܢܫܘܬܐ ܕܝܫܘܥ ܡܫܝܚܐ. ܬܘܪܨ ܠܗ ܒܪܢܫܐ كامل، ܐܝܟ ܕܝܝ ܘܐܝܟ ܕܝܘܟܘܢ، ܝܠܗ ܕܠܐ ܚܛܝܬܐ، ܘܗܪ ܕܗܝ ܥܕܢܐ ܐܗܐ ܚܘܝܕܐ ܝܠܗ ܐܣܝܪܐ ܒܒܒܐ. ܝܥܢܝ ܡܫܝܚܐ ܟܐ ܐܡܪܚ، ܐܝܡܢ ܕܐܡܪܚ ܒܘܬ ܡܫܝܚܐ، ܠܐ ܐܝܟ ܕܚܕܟܡܐ ܐܚܘܢܘ̈ܬܢ ܣܘܪ̈ܝܝܐ ܐܡܪܝ ܩܐ ܕܝܢ، ܐܚܬܘܢ ܐܡܪܝܬܘܢ ܡܫܝܚܐ ܡܫܝܚܐ، ܐܠܗܐ ܐܠܗܐ. ܐܚܢܢ ܠܐ ܐܡܪܚ ܡܫܝܚܐ ܡܫܝܚܐ، ܐܠܗܐ ܐܠܗܐ، ܬܪܝ ܡܢܕܝܢ̈ܐ ܦܪ̈ܝܫܐ، ܠܐ. ܐܝܡܢ ܕܒܐܡܪܐ ܝܘܚ ܡܫܝܚܐ، ܝܥܢܝ كلمة الله، ܘܐܢܫܘܬܐ ܕܫܩܝܠܐ ܠܗ ܡܢ ܡܪܝܡ ܝܢܐ ܚܘܝܕܐ. ܐܝܟ ܪܘܚܐ ܕܝܠܗ ܓܘ ܦܓܪܟܝ ܘܓܘ ܦܓܪܘܟ ܚܘܝܕܐ ܝܢܐ ܬܪܝ ܡܢܕܝܢ̈ܐ ܡܢ ܐܘܕܠܐ. ܐܝܢܐ ܪܘܚܐ ܕܝܠܗ ܓܘ ܦܓܪܘܟ، ܪܘܚܐ ܕܝܠܗ ܓܘ ܦܓܪܟܝ ܦܪܝܫܬܐ ܝܠܗ ܡܢ ܦܓܪܐ، ܣܒܒ ܦܓܪܐ ܡܝܘܬܐ ܝܠܗ، ܐܝܢܐ ܪܘܚܐ ܠܐ ܝܠܗ ܡܝܬܢܬܐ. ܐܝܢܐ ܠܐ ܦܪܡܝܬܘܢ ܝܠܝ ܚܫܒܝܬܘܢ ܩܕ ܐܢܐ ܒܐܡܪܐ ܝܘܢ ܒܫܘܦܐ ܕܪܘܚܐ ܕܝܫܘܥ ܡܫܝܚܐ ܐܠܗܐ ܫܪܝ ܠܗ، ܠܐ. ܡܪܢ ܝܫܘܥ ܡܫܝܚܐ ܐܝܬ ܗܘܐ ܠܗ ܓܢܐ ܘܦܓܪܐ ܘܪܘܚܐ، ܐܝܢܐ اتحاد ܕܐܠܗܘܬܐ ܝܗܘܐ ܥܡܗ ܡܢ ܫܪܝܬܐ، ܐܝܡܢ ܕܐܝܟ ܕܐܡܝܪܝ ܐܕܝܘܡ ܡܠܐܟܐ ܐܡܝܪܗ ܩܐ ܕܝܗ ܡܪܢ ܥܡܟܝ. So ܐܠܗܐ تجسد ܥܒܕ ܠܗ. ܠܐ ܝܕܥܚ ܗܘܐ ܠܗ، ܠܐ ܝܕܥܚ ܗܘܐ ܠܗ. ܘܠܐ ܡܨܚ ܕܝܕܥܚ ܠܗ ܐܠܗܐ ܒܪܘܚܐ. ܐܝܢܐ ܚܙܐ ܠܢ ܝܫܘܥ ܡܫܝܚܐ، ܚܙܐ ܠܢ ܐܠܗܐ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܐܝܟ ܕܐܡܝܪܗ ܡܪܢ ܒܗܡܙܡܢܗ، ܡܢܝ ܕܐܠܝ ܚܙܐ ܒܚܙܝܐ ܝܠܗ ܠܒܒܐ. ܕܐܟܝ ܝܐ ܡܪܢ، ܕܐܟܝ ܐܢܐ ܒܚܙܝܐ ܝܘܢ ܩܐ ܕܝܘܟ، ܕܐܟܝ ܒܚܙܝܐ ܝܘܢ ܒܒܐ؟ ܗܐ، ܗܡܢܘܢ، ܐܢ ܩܐ ܕܝܝ ܒܚܙܝܐ ܝܬܘܢ، ܩܐ ܒܒܐ ܒܚܙܝܐ ܝܬܘܢ، ܣܒܒ ܐܢܐ ܘܒܒܝ ܚܕ ܝܘܚ. ܘܕܐܟܝ ܓܠܝ ܠܗ ܐܗܐ ܡܢܕܝ؟ ܚܕܒܫܒܐ ܕܥܒܪ ܠܢ ܘܟܪܙ ܠܝ ܩܐ ܕܝܘܟܘܢ، ܐܝܡܢ ܡܪܢ ܣܩܠܗ ܥܠ ܛܘܪܐ ܕܬܒܘܪ، ܚܙܐ ܠܘܟܘܢ ܡܘ ܗܘܐ ܠܗ، ܡܘ ܗܘܐ ܠܗ؟ ܫܡܫܐ ܠܐ ܝܗܘܐ ܡܨܝܐ ܐܚܪܢܐ ܚܘܫܟܢܐ ܡܢ ܩܕܡ ܕܗܘ ܙܗܪܝܪܐ ܕܐܠܗܘܬܐ ܕܝܗܘܐ ܫܩܝܠܗ ܡܪܢ ܛܘܫܝܐ ܓܘ ܓܘܒܐ ܕܐܢܫܘܬܐ ܕܫܩܝܠܐ ܠܗ ܡܢ ܡܪܝܡ. ܘܪܒܐ ܡܦܫܡܢܬܐ ܝܠܗ ܩܕ ܐܕܝܘܡ ܒܬ ܫܡܥܚ ܚܕܟܡܐ ܐܢܫ̈ܐ، ܡܦܫܡܢܬܐ ܝܠܗ ܐܚܘܢܘ̈ܬܐ ܡܫܝܚܝ̈ܐ ܩܕ ܐܡܪܝ، ܡܝܬ ܠܘܟܘܢ ܫܘܪܐ ܒܡܪܬܝ ܡܪܝܡ ܐܚܬܘܢ؟ ܡܪܬܝ ܡܪܝܡ ܝܥܢܝ ܡܘܕܝ؟ ܡܪܬܝ ܡܪܝܡ ܝܥܢܝ ܐܝܟ ܚܕ ܩܘܐ ܕܫܩܠܬ ܠܗ، ܐܟܠܬ ܠܗ ܒܣܪܐ ܕܓܘܗ، ܚܕ ܩܘܐ ܒܪܦܬ ܠܗ. ܐܝ ܝܠܗ ܚܠܛܐ ܡܘܚܒ̈ܝ. ܚܛܝܬܐ ܝܠܗ ܐܗܐ ܡܢܕܝ ܕܐܡܪܬ ܠܗ. ܝܕܥܬ ܩܡܘܕܝ ܝܠܗ ܚܛܝܬܐ ܐܗܐ ܡܢܕܝ ܕܐܡܪܬ ܠܗ؟ ܣܒܒ ܐܢܬ ܡܣܠܘܝܐ ܝܘܬ، ܒܢܟܪܐ ܝܘܬ ܠܗܝ ܐܠܗܘܬܐ ܩܕ ܫܩܠ ܠܗ ܐܢܫܘܬܐ ܕܐܠܗܘܬܐ ܩܕ ܫܩܝܠܐ ܠܗ ܡܢ ܡܪܬܝ ܡܪܝܡ ܝܗܘܐ، ܡܢ ܒܣܪܐ ܘܕܡܐ ܕܡܪܬܝ ܡܪܝܡ ܝܗܘܐ. ܝܥܢܝ ܐܢܬ ܡܣܠܘܝܐ ܝܘܬ ܠܝܫܘܥ ܡܫܝܚܐ، ܣܒܒ ܒܐܢܫܘܬܗ ܝܠܗ ܡܢ ܕܐܗܐ ܒܪܬܐ. ܐܢܬ ܕܐܟܝ ܝܘܬ ܡܣܠܘܝܐ ܐܠܗ؟ ܠܐ ܡܨܬ ܐܡܪܬ ܚܕ ܩܘܐ ܝܠܗ ܪܦܝܐ، ܠܐ. ܡܘܚܒ̈ܝ، ܐܘܦ ܡܫܝܚܐ ܡܝܘܩܪܐ ܠܗ ܝܡܐ ܕܝܗ، ܗܠ ܩܝܣܐ ܕܙܩܝܦܐ ܡܝܘܩܪܐ ܠܗ ܩܐ ܝܡܗ، ܐܡܝܪܗ ܩܐ ܝܘܚܢܢ، ܗܐ ܝܡܘܟ، ܘܩܐ ܝܡܗ ܐܡܝܪܗ، ܐܗܐ ܒܪܘܢܟܝ ܝܠܗ. ܗܠ ܕܗܘ دقيقة ܚܬܢܝܐ. So ܠܐ ܡܨܚ ܕܡܣܠܝܚ ܕܐܡܪܚ ܡܪܬܝ ܡܪܝܡ ܝܠܗ ܚܕ ܩܘܐ. ܚܛܝܬܐ ܪܒܐ ܓܘܪܬܐ ܝܠܗ. ܩܡܘܕܝ؟ ܣܒܒ ܐܢܫܘܬܐ ܕܐܠܗܘܬܐ ܝܠܗ ܡܢ ܡܪܬܝ ܡܪܝܡ. ܒܬ ܐܡܪܢ ܓܘ ܬܚܡܢܬܐ ܕܥܕܬ̈ܐ ܘܦܪܝܫܐܝܬ ܐܚܢܢ ܡܕܢܚܝ̈ܐ، ܐܬܐ ܠܗܘܢ ܚܕܟܡܐ ܙܒܢ̈ܐ، ܐܢܐ ܠܐ ܐܡܪܢ ܐܚܢܢ ܐܚܪܬܐ ܕܡܕܢܚܐ، ܣܒܒ ܐܢܫ̈ܐ ܪܒܐ ܦܫܝܛܐ ܝܢܐ، ܠܝܬ ܠܗܘܢ ܗܝ ܝܕܥܬܐ، ܗܝ ܝܘܠܦܢܐ كامل. ܐܝܢܐ ܩܡ ܠܗܘܢ ܚܕܟܡܐ ܥܕܢܬ̈ܐ ܐܡܝܪܗܘܢ، ܝܢ ܐܢܐ ܕܝ ܒܬ ܒܩܪܢ ܒܝܘܟܘܢ ܠܐܟܐ ܕܝܬܘܢ ܐܬܝܐ، ܡܘ ܓܫܩܚ ܠܡܪܬܝ ܡܪܝܡ؟ ܡܘܕܝ ܓܫܩܝܬܘܢ ܒܡܬܢܝܐ؟ ܒܘܫ ܓܘܪܬܐ ܝܠܗ ܡܢ ܡܫܝܚܐ؟ ܫܘܦܐ ܒܘܫ ܥܠܝܐ ܝܠܗ ܡܢ ܡܫܝܚܐ؟ ܐܗܐ philosophy ܥܒܪܗ ܓܘ ܥܕܬܐ ܡܫܝܚܝܬܐ ܒܫܢܬܐ ܕ431. ܫܢܬܐ ܕ431 ܠܝܬ ܗܘܐ ܦܘܠܓܐ ܓܘ ܥܕܬܐ. ܝܥܢܝ 431 ܫܢܬܐ ܡܢ ܒܬܪ ܡܫܝܚܐ ܠܝܬ ܗܘܐ ܦܘܠܓܐ. ܥܕܬܐ ܓܘ ܡܕܢܚܐ، ܓܘ ܡܥܪܒܐ، ܓܘ ܪܘܡܐ، ܓܘ ܐܝܛܠܝܐ، ܟܠ ܕܘܟܢ̈ܐ ܝܗܘܐ ܚܕ. ܐܝܢܐ ܩܡ ܠܗ ܩܐ ܕܝܢ ܩܘܪܝܠܘܣ، ܕܝܗܘܐ ܦܛܪܝܪܟܐ ܕܐܠܟܣܢܕܪܝܐ ܕܝܠܗ ܡܨܪ ܕܐܕܝܘܡ، ܥܒܕ ܠܗ ܚܕ ܕܘܪܫܐ، ܡܘܩܡ ܠܗ ܚܕ ܕܘܪܫܐ، ܐܡܝܪܗ ܡܢ ܗܕܝܐ ܘܒܬܪ، ܚܙܝܡܘܢ، ܝܥܢܝ ܗܠ ܫܢܬܐ ܕ431، ܗܝܟ ܚܕ ܠܐ ܩܪܝ ܗܘܐ ܩܐ ܡܪܬܝ ܡܪܝܡ ܝܡܐ ܕܐܠܗܐ. ܗܝܟ ܚܕ ܠܐ ܩܪܝ ܗܘܐ. ܟܠܗ ܥܕܬ̈ܐ ܝܗܘܐ ܝܡܐ ܕܝܫܘܥ، ܝܡܐ ܕܦܪܘܩܐ، ܝܡܐ ܕܡܫܝܚܐ. ܐܡܝܪܗ ܒܬ ܩܪܚ ܠܗ ܡܢ ܗܕܝܐ ܘܒܬܪ ܝܡܐ ܕܐܠܗܐ. 431. ܕܟܘܪܘܢ ܝܠܗ ܐܗܐ. 431 ܩܘܪܝܠܘܣ، ܕܝܗܘܐ ܦܛܪܝܪܟܐ ܕܐܠܟܣܢܕܪܝܐ، ܕܐܕܝܘܡ ܝܬܝܒܐ ܝܠܗ ܒܫܘܦܗ ܦܦܐ ܬܘܕܪܘܣ ܕܬܠܬܐ، ܝܬܝܒܐ ܝܠܗ ܒܫܘܦܗ. 431، ܩܡ ܠܗ ܕܪܫ ܠܗ، ܐܡܝܪܗ ܐܢܐ ܒܬ ܐܡܪܢ ܠܗ ܡܢ ܗܕܝܐ ܘܒܬܪ ܝܡܐ ܕܐܠܗܐ. ܢܣܛܘܪܝܣ، ܕܝܗܘܐ ܠܐܟܐ ܝܬܝܒܐ ܓܘ ܬܘܪܟܝܐ، ܐܣܛܢܒܘܠ، ܝܗܘܐ ܦܛܪܝܪܟܐ ܕܒܝܙܢܛܝܐ، ܕܝܘܢܝ̈ܐ، ܝܬܝܒܐ ܝܗܘܐ ܠܐܟܐ، ܐܘܐ ܡܢ ܠܐܟܐ ܐܡܝܪܗ ܩܐ ܕܝܗ ܐܢܬ ܕܐܟܝ ܩܪܬ ܠܗ ܝܡܐ ܕܐܠܗܐ؟ ܩܡܘ ܐܠܗܐ ܠܐ ܝܠܗ ܝܠܗ ܙܥܘܪܐ ܕܡܝ ܨܚܠܐ؟ ܐܠܗܐ ܝܠܗ ܠܐ ܡܬܓܫܡܢܐ، ܝܠܗ ܪܘܚܐ، ܝܠܗ ܟܠ ܡܢܕܝ. ܕܐܟܝ ܩܪܬ ܠܗ ܝܡܐ ܕܐܠܗܐ؟ ܐܢܝ ܬܪܝ ܢܦܠ ܠܗܘܢ ܠܪܫܐ ܕܐܘܕܠܐ. ܩܘܪܝܠܘܣ ܡܨܐ ܠܗ ܩܕ ܩܪܡ ܣܒܒ politically، سياسياً، ܦܘܠܝܛܝܩܐܝܬ ܝܗܘܐ ܪܒܐ ܚܝܠܢܐ. ܘܠܐ ܗܘܝܐ ܒܣܡܬܐ ܦܘܠܝܛܝܩܝ، ܘܐܠܗܐ ܛܠܒ، ܡܨܢ ܐܡܪܢ ܦܪܩ ܠܗ ܡܢ ܕܐܗܐ ܦܘܠܝܛܝܩܝ، ܡܢ ܫܪܝܬܐ ܕܡܫܝܚܝܘܬܐ ܦܘܠܝܛܝܩܝ ܗܘܝܬܐ ܝܠܗ ܣܒܒ ܕܕܘܪܫܐ ܓܘ ܥܕܬܐ. ܐܘܐ ܩܪܡ ܠܗ ܩܡܘ؟ ܣܒܒ ܟܠܝ ܠܗ ܡܠܟܐ ܘܚܕܪ̈ܘܢܐ ܕܝܗ ܟܠܝ ܠܗܘܢ ܚܝܠܢ̈ܐ، ܣܢܕ ܠܗܘܢ ܩܐ ܕܝܗ، ܗܘ ܐܚܪܢܐ ܐܡܝܪܗܘܢ ܐܢܬ ܠܝܛܐ ܝܘܬ، ܡܘܚܪܡܐ ܝܘܬ، ܩܡ ܫܕܪܝ ܠܗ ܠܒܪܝܐ ܕܣܝܢܝ، ܦܝܫ ܠܗ ܟܘܡܟܡܐ ܬܡܐ. ܐܝܢܐ ܡܝܬ ܠܗ ܐܝܟ ܚܕ ܙܕܝܩܐ، ܡܝܬ ܠܗ ܐܝܟ ܚܕ ܐܢܫܐ ܩܕܝܫܐ، ܘܗܝܡܢܘܬܐ ܕܢܣܛܘܪܝܣ ܠܝܬ ܗܘܐ ܠܗ ܗܝܟ ܚܠܛܐ ܓܘܗ. ܐܝܢܐ ܐܠܐ ܝܠܗ ܡܥܢܝܐ ܩܕ ܐܡܪܝܬܘܢ ܒܣ ܗܡ ܐܚܢܢ ܢܣܛܘܪ̈ܢܝܐ ܝܘܚ. ܐܗܐ ܝܠܗ ܚܕ ܡܢܕܝ ܪܒܐ ܚܠܛܐ ܣܒܒ ܥܕܬܐ ܕܡܕܢܚܐ ܗܝܟ ܥܕܢܐ ܠܐ ܝܠܗ ܢܣܛܘܪܝܣ، ܣܒܒ ܙܒܢܐ ܕܢܣܛܘܪܝܣ ܐܝܟ ܕܐܡܝܪܝ ܐܚܢܢ ܕܕܝܫܘܥ ܝܗܘܐ ܩܬܘܠܝܩܐ ܕܝܢ. ܕܕܝܫܘܥ ܝܗܘܐ ܩܬܘܠܝܩܐ ܕܥܕܬܐ ܕܡܕܢܚܐ، ܝܬܝܒܐ ܝܗܘܐ ܓܘ ܣܠܡܢ ܦܐܟ، ܝܠܗ ܩܘܪܒܐ ܕܒܒܠ ܐܕܝܘܡ ܓܘ ܒܓܕܕ. ܩܡ ܠܗ ܐܗܐ ܕܘܪܫܐ ܘܫܘܪܐ ܠܗ ܓܪܘܣܐ ܙܘܕܐ ܒܘܫ ܙܘܕܐ. ܩܬܘܠܝܩܝ̈ܐ ܫܩܠ ܠܗܘܢ ܒܘܫ ܙܘܕܐ ܫܘܡܗܐ ܩܐ ܡܪܬܝ ܡܪܝܡ، ܝܗܒܠ ܠܗܘܢ ܫܡܢ̈ܐ ܪܒܐ ܥܠܝ̈ܐ، ܒܬ ܐܬܝܢ ܓܘܝܗܝ ܟܪܝܘܬܐ ܒܬ ܐܡܪܢ. ܫܢܬܐ ܕ1854، ܒܝܪܚܐ 12، 8 ܒܝܗ، ܦܦܐ ܦܝܘܣ ܕ11، 1854، ܦܘܠܛ ܠܗ ܚܕ ܕܘܓܡܐ، ܚܕ doctrine، ܚܕ عقيدة ܚܕܬܐ. 1800. ܐܡܝܪܗ ܩܕ ܡܪܬܝ ܡܪܝܡ ܒܬ ܝܗܒܚ ܠܗ ܫܘܡܗܐ ܕالحبل بلا دنس، Immaculate Conception. ܝܥܢܝ ܡܪܬܝ ܡܪܝܡ ܐܡܝܪܗ ܒܚܕ ܐܘܪܚܐ ܝܢ ܐܚܪܬܐ ܠܐ ܝܠܗ ܐܣܝܪܬܐ ܒܕܗܝ ܚܛܝܬܐ ܩܕܡܝܬܐ، ܒܕܗܝ original ܚܛܝܬܐ ܕܒܒܢ ܐܕܡ. معصوم ܝܠܗ. ܐܝܢܐ ܡܢܝ ܡܢܢ ܝܠܗ معصوم ܡܢ ܚܛܝܬܐ؟ ܐܘܦ ܡܪܬܝ ܡܪܝܡ ܓܢܗ ܝܠܗ ܒܐܡܪܐ، ܫܟܘܪܐ ܝܘܢ ܐܠܗܐ ܕܓܘܫܩ ܠܗ ܒܚܕܡܬܗ ܘܝܗܒܠ ܠܗ خلاص، ܦܘܪܩܢܐ. ܝܥܢܝ ܐܘܦ ܐܝ ܣܢܝܩܬܐ ܝܗܘܐ ܠܕܗܘ ܦܘܪܩܢܐ. 1854، ܐܗܐ عقيدة ܚܕܬܐ ܥܒܪܗ ܓܘ ܥܕܬܐ ܕܩܬܘܠܝܩܝ̈ܐ. ܚܪܬܐ، ܒܫܢܬܐ ܕ1950، 1 ܒܝܪܚܐ ܕ11، 1950، ܩܡ ܠܗ ܚܕ ܦܦܐ ܐܚܪܢܐ، ܦܝܘܣ ܕ12، ܦܦܐ ܦܝܘܣ ܕ12، ܐܡܝܪܗ ܩܕ ܡܪܬܝ ܡܪܝܡ ܣܝܩܬܐ ܝܠܗ ܠܫܡܝܐ. ܝܥܢܝ Assumption of Mary، ܝܥܢܝ رفع مريم إلى السماء. ܘܗܝ عقيدة ܩܕܡܝܬܐ ܘܗܝ ܕܬܪܝ، ܗܝܟ ܚܕ ܡܢ ܥܕܬ̈ܐ ܐܪܬܘܕܘܟܣܝ̈ܐ ܐܚܢܢ ܓܘܗ، ܗܝܟ ܥܕܢܐ ܠܐ ܝܘܚ ܩܘܒܠܗ ܘܠܐ ܩܒܠܚ ܠܗ. ܡܠܦܢ̈ܐ ܕܥܕܬܐ ܕܡܕܢܚܐ ܒܐܡܪܐ ܝܢܐ ܩܕ ܡܪܬܝ ܡܪܝܡ ܡܝܬܬܐ ܝܠܗ ܘܦܝܫܬܐ ܝܠܗ ܥܘܡܪܬܐ ܓܘ Ephesus ܝܢ ܐܙܡܝܪ ܕܐܕܝܘܡ ܓܘ ܬܘܪܟܝܐ، ܘܗܝ ܕܘܟܐ ܕܝܢܐ ܚܝܐ ܓܘܗ ܐܝܢ ܘܝܘܚܢܢ ܬܠܡܝܕܐ، ܣܒܒ ܗܘ ܩܡ ܫܩܠ ܠܗ ܚܕ ܝܡܐ ܬܘܕܒܪܐ ܠܗ، ܒܠܫܢܐ ܕܗܡܘܢܐ ܬܘܪܟܝܐ Bülbül Dağı ܦܐܫ ܩܪܝܐ، ܝܢ جبل العندليب، ܝܢ Mountain of Nightingales. ܐܗܐ ܝܠܗ 6 ܟܝܠܘܡܬܪ ܪܚܩܐ ܡܢ ܐܦܣܘܣ، ܬܡܐ ܦܝܫܬܐ ܝܠܗ ܡܘܬܒܬܐ ܡܪܬܝ ܡܪܝܡ. ܚܪܬܐ ܓܘ ܫܢܬܐ ܕ1985، ܐܝܡܢ ܦܦܐ John Paul II، ܝܘܚܢܢ ܦܘܠܘܣ ܬܪܝܢܐ، ܡܝܬ ܗܘܐ ܠܗ ܩܕܡ ܚܕܟܡܐ ܫܢ̈ܐ، ܫܢܬܐ ܕ1985، ܦܘܠܛ ܠܗ ܚܕ عقيدة ܚܕܬܐ، ܐܚܪܬܐ، ܚܕܬܐ. ܩܪܝܐ ܠܗ ܩܕ ܡܪܬܝ ܡܪܝܡ ܝܠܗ شريكة ܓܘ خلاص، ܝܥܢܝ ܡܨܝܐ ܗܘܝܐ ܐܘܦ ܐܝ ܝܗܒܐ ܦܘܪܩܢܐ ܝܢ خلاص ܝܢ salvation ܩܐ ܓܢܣܐ ܕܒܪܢܫܐ. ܝܥܢܝ ܩܡ ܥܒܕ ܠܗ ܒܪܐ ܡܢ ܡܫܝܚܐ. ܐܝܟ ܕܐܡܝܪܝ ܐܢܐ ܛܠܢ ܬܘ ܡܠܦܢܘܝܬ̈ܐ، ܐܚܢܢ ܐܝܬܠܢ ܐܝܩܪܐ ܩܐ ܥܕܬܐ ܩܬܘܠܝܩܝܬܐ ܟܐ ܗܡܢܝ ܒܝܗ، ܐܢܐ عقائد ܕܝܗ. ܐܝܢܐ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܗܝܟ ܥܕܢܐ ܠܝܬܠܢ ܚܕܐ ܡܠܦܢܘܬܐ ܗܘܝܬܐ ܐܢܢܩܝܬܐ ܝܠܗ ܫܡܥܝܬܘܢ ܠܝ. ܠܝܬܠܢ ܚܕܐ ܡܠܦܢܘܬܐ ܗܘܝܬܐ ܡܢ ܫܬܐܣܬܐ ܕܥܕܬܐ ܕܡܕܢܚܐ ܘܗܠ ܐܕܝܘܡ ܝܘܡܐ، ܘܗܝܟ ܚܕ ܕܘܟܐ ܓܘ ܟܬܒܐ ܩܕܝܫܐ ܠܐ ܝܠܗ ܦܝܫܬܐ ܟܬܝܒܬܐ، ܓܘ كتاب المقدس ܠܐ ܝܠܗ ܦܝܫܬܐ ܟܬܝܒܬܐ ܩܕ ܡܪܬܝ ܡܪܝܡ ܣܩܬܐ ܝܠܗ ܠܫܡܝܐ. ܐܢܐ ܠܐ ܝܘܢ ܒܐܡܪܐ ܥܕܬܐ ܕܩܬܘܠܝܩܝ̈ܐ ܩܒܘܠܐ ܝܢܐ ܡܛܐ ܘܡܫܦܪ. ܐܝܢܐ ܫܡܥܡܘܢ ܐܕܝܘܡ ܡܘܚܒ̈ܝ ܡܘܕܝ ܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ. ܒܐܡܪܐ ܝܠܗ، ܐܝܢܐ ܦܪܦܘܠܐ ܝܘܢ ܒܝܘܟܘܢ، ܩܐ ܪ̈ܗܘܡܝܐ، ܒܐܡܪܐ ܦܪܦܘܠܐ ܝܘܢ ܒܝܘܟܘܢ ܐܚܘܢܘ̈ܬܝ، ܗܘܝܬܘܢ ܗܫܝܪ ܡܢ ܕܐܢܝ ܕܥܒܕܝ ܕܘܒܪܘܝܬ̈ܐ ܘܬܪܩܠܝܬ̈ܐ، ܡܢ ܠܒܕܪ ܡܢ ܝܘܠܦܢܐ ܕܐܚܬܘܢ ܝܠܦ ܠܘܟܘܢ، ܕܦܝܫܝܬܘܢ ܪܚܩܐ ܡܢܗ. ܣܒܒ ܐܢܝ ܕܐܬܪ ܐܟܐ ܝܢܐ ܠܐ ܥܒܕܝ ܚܠܡܬ ܠܡܪܢ ܝܫܘܥ ܡܫܝܚܐ، ܐܠܐ ܠܟܣܐ ܕܓܢܝܗܝ. ܡܢܕܪܫ ܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ ܐܝܡܢ ܫܕܘܪܗ ܝܠܗ ܐܓܪܬܗ ܩܕܡܝܬܐ، ܒܐܡܪܐ ܝܠܗ، ܥܓܘܒܐ ܝܘܢ ܒܝܘܟܘܢ ܕܐܟܝ ܓܠܕܐ ܒܕܝܪܐ ܝܬܘܢ ܡܢ ܗܘ ܕܩܡ ܩܪܐ ܠܘܟܘܢ ܒܫܦܩܬ ܕܡܫܝܚܐ ܠܐܘܢܓܠܝܘܢ ܐܚܪܢܐ. ܐܝ ܕܠܐ ܝܠܗ ܐܚܪܬܐ، ܐܠܐ ܐܝܬܢ ܐܢܫ̈ܐ، ܫܡܥܡܘܢ، ܐܝܬܢ ܐܢܫ̈ܐ ܒܚܒܛܐ ܝܢܐ ܐܠܘܟܘܢ، ܒܒܥܝܐ ܝܢܐ ܕܫܚܠܦܝ ܐܘܢܓܠܝܘܢ ܕܡܫܝܚܐ. ܐܝܢܐ ܐܢ ܐܘܦ ܐܚܢܢ، ܝܢ ܡܠܐܟܐ ܕܡܢ ܫܡܝܐ، ܡܫܚܕ ܠܘܟܘܢ، ܡܠܦ ܠܘܟܘܢ، ܠܒܕܪ ܡܢ ܕܗܘ ܡܢܕܝ ܕܡܘܫܚܕ ܠܢ ܐܠܘܟܘܢ، ܗܘܐ ܡܘܚܪܡܐ. ܗܘܐ ܡܘܚܪܡܐ. ܕܐܟܝ ܡܢ ܩܕܡܝܬܐ ܐܡܝܪܢ ܘܐܕܝܐ ܡܢܕܪܫ ܒܐܡܪܐ ܝܘܢ ܐܠܘܟܘܢ، ܐܢ ܐܢܫܐ ܡܫܚܕ ܐܠܘܟܘܢ ܠܒܕܪ ܡܢ ܡܢܕܝ ܕܩܘܒܠ ܠܘܟܘܢ، ܗܘܐ ܡܘܚܪܡܐ. ܣܒܒ ܐܕܝܐ ܠܒܢܝ̈ܢܫܐ ܒܒܥܝܐ ܝܘܢ ܕܥܒܕܢ ܪܙܝ ܝܢ ܐܠܗܐ؟ ܝܢ ܠܒܢܝ̈ܢܫܐ ܒܒܥܝܐ ܝܘܢ ܫܦܪܢ؟ ܣܒܒ ܐܢ ܗܠ ܐܕܝܐ ܠܒܢܝ̈ܢܫܐ ܫܦܪܢ ܗܘܐ، ܪܓܐ ܕܝܫܘܥ ܡܫܝܚܐ ܠܐ ܗܘܐ ܗܘܐ. ܡܘܚܒ̈ܝ، ܠܐ ܥܓܒܝܬܘܢ، ܒܥܝܢ ܬܢܢ ܩܐ ܕܝܘܟܘܢ ܚܕܟܡܐ ܡܢ ܗܡܙܡܬܝ. ܠܐ ܥܓܒܝܬܘܢ ܒܬ ܩܝܡܝ ܓܘ ܥܕܬܐ ܕܡܕܢܚܐ ܙܐ ܡܠܦܢܘܝܬ̈ܐ ܚܕܬ̈ܐ. ܘܒܬ ܫܪܝ ܗܘ ܝܘܠܦܢܐ ܕܥܕܬܐ ܕܡܕܢܚܐ، ܐܢܐ 2000 ܫܢ̈ܐ، 2020 ܫܢ̈ܐ، ܫܪܝ ܢܝܚܐ ܢܝܚܐ ܫܚܠܘܦܗ. ܘܢܝܫܐ ܕܝܗܝ ܠܐ ܝܠܗ ܝܘܠܦܢܐ ܕܥܕܬܐ ܕܡܕܢܚܐ. ܢܝܫܐ ܕܝܗܝ ܝܠܗ ܝܘܠܦܢܐ ܚܕܬܐ ܒܥܝ ܥܒܪܝ ܓܘ ܥܕܬܐ ܕܡܕܢܚܐ. ܐܢܐ ܒܐܡܪܝ ܩܐ ܕܝܘܟܘܢ، ܐܕܝܘܡ ܟܠܗ ܥܕܬ̈ܐ ܕܕܘܢܝܐ ܐܪܬܘܕܘܟܣܝ̈ܐ ܟܐ ܩܪܝ ܩܐ ܡܪܬܝ ܡܪܝܡ ܝܡܐ ܕܐܠܗܐ، ܘܪܫ ܪܫ ܪܫ ܥܝܢܝ ܩܒܘܠܐ ܝܘܢ. ܬܠܬܐ ܡܢܕܝܢ̈ܐ، ܬܠܬܐ doctrines ܩܪܝ ܠܝ ܩܐ ܕܝܘܟܘܢ ܡܘܕܝ ܥܕܬܐ ܕܩܬܘܠܝܩܝ̈ܐ ܟܐ ܗܡܢܐ ܒܘܬ ܡܪܬܝ ܡܪܝܡ، ܐܝܬ ܠܝ ܐܝܩܪܐ ܩܐ ܕܝܗܝ. ܐܝܢܐ ܐܢܐ ܐܝܟ ܥܕܬܐ ܕܡܕܢܚܐ، ܠܥܠܡ ܒܬ ܟܠܚ، ܘܒܬ ܟܠܚ ܠܥܠܡ ܓܘ ܡܠܦܢܘܬܐ ܕܥܕܬܐ ܕܡܕܢܚܐ. ܡܪܬܝ ܡܪܝܡ ܒܬܘܠܬܐ ܝܠܗ ܩܕܝܫܬܐ، ܝܡܐ ܕܝܫܘܥ ܡܫܝܚܐ ܝܠܗ، ܒܡܫܝܚܐ ܒܐܡܪܐ ܝܘܚ ܝܠܗ ܐܠܗܐ ܟܡܝܠ ܒܪܢܫܐ ܟܡܝܠ. ܐܝܢܐ ܗܝܟ ܥܕܢܐ ܠܐ ܡܘܪܚ ܡܠܦܢܘܝܬ̈ܐ ܐܚܪ̈ܢܐ ܩܕ ܣܩܬܐ ܝܠܗ ܠܫܡܝܐ ܘܨܠܝܬܐ ܝܠܗ ܡܢ ܫܡܝܐ ܘܒܬ ܐܬܝܐ ܡܢ ܡܫܝܚܐ ܘܒܬ ܐܬܝܐ. ܐܢܝ ܟܠܗ ܝܢܐ ܡܠܦܢܘܝܬ̈ܐ ܚܕܬ̈ܐ، ܢܝܚܐ ܒܢܝܚܐ ܓܪܘܒܐ ܝܢܐ ܕܥܒܪܝ ܓܘ ܥܕܬܐ ܕܡܕܢܚܐ ܠܢܝܫܐ ܕܠܐ ܦܝܫܐ ܬܘܡܡܬܐ ܥܕܬܐ ܕܡܕܢܚܐ ܠܡܓܪܐ ܕܝܗ ܓܘ ܫܢ̈ܐ ܕܝܢܐ ܒܐܬܝܐ. ܐܝܢܐ ܒܚܝܠܐ ܕܡܪܝܐ ܘܒܨܠܘܬܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܘܕܩܕܝܫ̈ܐ ܘܕܐܒܗ̈ܬܐ ܕܐܗܐ ܥܕܬܐ، ܥܕܬܐ ܕܡܕܢܚܐ، ܐܢܐ ܒܬ ܡܝܬܢ، ܒܬ ܐܙܠܢ. ܐܝܢܐ ܐܢ ܩܝܡܝ ܡܢ ܒܬܪ ܡܢܝ ܒܚܝܠܐ ܕܐܠܗܐ ܘܗܠ ܐܬܝܬܐ ܕܝܫܘܥ ܡܫܝܚܐ، ܥܕܬܐ ܕܡܕܢܚܐ ܒܬ ܦܝܫܐ ܥܕܬܐ ܕܡܕܢܚܐ، ܐܝܟ ܕܝܠܗ ܗܘܝܬܐ مستقلة ܐܢܐ 2020 ܫܢ̈ܐ، ܒܬ ܦܝܫܐ ܗܠ ܐܬܝܬܐ ܕܡܫܝܚܐ مستقلة، ܘܗܝܟ ܚܕܐ ܥܕܬܐ ܐܚܪܬܐ ܠܐ ܥܒܪܐ ܓܘܗ، ܒܬ ܗܘܝܐ ܐܗܐ ܥܕܬܐ، ܥܕܬܐ ܕܐܒܗ̈ܬܢ. ܣܒܒ ܚܛܝܬܐ ܝܠܗ ܩܕ ܐܚܢܢ ܒܐܝܕܬ̈ܐ ܕܓܢܢ ܐܕܝܘܡ ܣܪܒܚ ܘܪܦܚ ܘܟܡܟܡܚ ܠܗܘ ܝܘܠܦܢܐ ܩܕܝܫܐ ܕܝܠܗ ܗܘܝܐ ܓܘ ܕܐܗܐ ܥܕܬܐ. ܗܘܝ ܠܘܟܘܢ ܫܘܗܪܐ ܒܝܡܘܟܘܢ، ܝܠܗ ܥܕܬܐ ܕܡܕܢܚܐ. ܒܨܠܘܬܐ ܕܐܗܐ ܩܕܝܫܬܐ ܡܪܬܝ ܡܪܝܡ ܚܘܬܐ ܗܘܝ ܢܛܘܪܬܐ ܩܐ ܟܠܢ ܡܘܚܒ̈ܝ ܒܨܠܘܬܗ. ܐܚܢܢ ܟܐ ܗܡܢܚ ܒܨܠܘܬܐ ܕܝܗ، ܐܝ ܡܨܝܐ ܛܠܒܐ ܡܢ ܓܒܢ. ܒܘܫ ܨܦܝܝ ܝܠܗ ܡܢܢ. ܩܕܝܫ̈ܐ ܡܨܝ ܛܠܒܝ ܡܘܚܒ̈ܝ، ܣܒܒ ܐܢܝ ܒܘܫ ܨܦܝܝ ܝܢܐ ܡܢܢ. ܐܢܐ ܠܐ ܡܨܢ ܥܒܕܢ ܠܗ ܓܢܝ ܐܝܟ ܡܪܝ ܓܝܘܪܓܝܣ، ܚܣ ܠܝ ܩܡ ܐܠܗܐ. ܚܣ ܠܝ، ܣܒܒ ܐܚܢܢ ܚܛܝ̈ܐ ܝܘܚ، ܐܝܢܐ ܡܪܝ ܓܝܘܪܓܝܣ ܐܘܦ ܩܕܠܗ ܦܪܡ ܠܗܘܢ ܒܘܬ ܚܛܪ ܕܗܝܡܢܘܬܐ ܕܡܫܝܚܐ. ܠܐ ܡܨܚ ܓܢܢ ܥܒܕܚ ܠܗ ܐܝܟ 12 ܬܠܡܝ̈ܕܐ، ܣܒܒ ܐܢܝ ܒܬ ܝܬܒܝ ܬܡܐ ܥܡ ܡܫܝܚܐ، ܒܬ ܕܝܢܝ 12 ܫܒܛܐ ܕܒܢܝ̈ ܝܣܪܝܠ ܐܘܢܓܠܝܘܢ ܝܕܥ ܩܐ ܕܝܢ. ܟܠ ܐܢܐ ܡܢܕܝܢ̈ܐ ܒܐܡܪܐ ܝܘܚ، ܐܝܢܐ ܟܐ ܗܡܢܚ ܩܕܝܫ̈ܐ ܡܨܝ ܛܠܒܝ ܡܢܢ، ܣܒܒ ܐܢܝ ܝܢܐ ܓܘ ܥܢܢܐ، ܥܡ ܕܚܝ̈ܐ ܝܢܐ، ܐܘܦܢ ܝܢܐ ܡܝ̈ܬܐ ܚܝ̈ܐ ܝܢܐ، ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ، ܐܠܗܐ ܝܠܗ ܐܠܗܐ ܕܐܒܪܗܡ، ܐܝܣܚܩ ܘܕܝܥܩܘܒ، ܐܠܗܐ ܝܠܗ ܕܚܝ̈ܐ ܘܠܐ ܝܠܗ ܕܡܝ̈ܬܐ. ܐܒܪܗܡ، ܐܝܣܚܩ، ܝܥܩܘܒ، 1000، 2000 ܫܢ̈ܐ ܡܝ̈ܬܐ ܝܗܘܘ ܩܡ ܡܫܝܚܐ، ܐܝܢܐ ܩܪܝܐ ܝܠܗ ܚܝ̈ܐ. ܒܣ ܐܢ ܐܒܪܗܡ، ܐܝܣܚܩ ܘܝܥܩܘܒ ܩܡ ܡܫܝܚܐ ܕܠܐ ܝܗܘܐ ܩܘܒܠܐ خلاص، ܚܝ̈ܐ ܝܢܐ، ܒܣ ܟܡܐ ܒܘܫ ܙܘܕܐ ܡܪܬܝ ܡܪܝܡ ܘܐܢܝ ܟܠܗ ܣܗܕ̈ܐ ܕܗܘܡܢ ܠܗܘܢ ܒܝܫܘܥ ܡܫܝܚܐ، ܟܡܐ ܝܢܐ ܚܝ̈ܐ ܒܪܘܚܐ. ܐܝܢܐ ܗܝܟ ܚܕ ܡܢܝܗܝ ܠܐ ܝܠܗ ܣܝܩܐ ܠܫܡܝܐ، including ܡܪܬܝ ܡܪܝܡ. ܗܝܟ ܚܕ ܡܢܝܗܝ، ܣܒܒ ܐܗܐ ܝܠܗ ܗܝܡܢܘܬܐ ܕܐܝܬ ܒܡܕܢܚܐ. ܚܕ ܐܚܟܝ ܣܝܩܐ ܝܠܗ، ܩܕܘܫ ܩܘܕܫܐ ܥܒܝܪܐ ܝܠܗ، ܕܝܠܗ ܝܫܘܥ ܡܫܝܚܐ ܕܒܝܗܒܐ ܝܠܗ خلاص ܘܦܘܪܩܢܐ ܘsalvation ܩܐ ܕܝܝ ܩܕܡܝܬܐ ܘܚܪܬܐ ܩܐ ܕܝܘܟܘܢ. ܐܠܗܐ ܒܪܟ ܠܘܟܘܢ، ܨܠܘܬܐ ܩܕܝܫܬܐ ܗܘܝ ܥܘܕܪܢ.